အရှိကျွန်းတန်ဗုဒ္ဓေတေးသေးချာချာဆိုကြည့်မယ်တန်ဗုဒ္ဓေသာဝိသင်္စသဗ္ဗတေဇံသဗ္ဗကုဏံသဗ္ဗဒုက္ခံသဗ္ဗတုမေသာရဝီသာရာသရိသသာယံပင်စဗုဒ္ဓမဟာတေဇံသဗ္ဗညုတညာနာဝရံသဗ္ဗတတရုသဗ္ဗဗယံဝိနာတံတုအတေတတောမြောက်ကျွန်းတန်ဗုဒ္ဓေကိုဆက်ပြီးတော့ပူဇော်ကြရအောင်သံဗုဒ္ဓေအထာဝိသင်္စပင်စတတ္တသဟတာနိဒွါဒသင်္စသဟတကေကင်္ဂာယံဝါလူကာသုံးနေပရာဇိတဝါမဟာဖုံလေနမာမိသီရတမဟံဧတံဓမ္မေသသံဃေသအာဒရေနနမမဟံနမေကာရာနုဘာဝေနသိတဝါသဗ္ဗေဥပဒဝေအနေကအန္တရာယပိဝိနာတံတုအတေတတောအနောက်ကျွန်းတန်ဗုဒ္ဓေဆက်ပြီးတော့ပူဇော်ကြရအောင်တန်ဗုဒ္ဓေအထာဝိသင်္စဒွါဝိသင်္စဣမေဗုဒ္ဓဧကတိန္တသဗ္ဗေဗုဒ္ဓတုတိန္တသမဟာဗုဒ္ဓပင်စဝိတာဗုဒ္ဓနိတိจิตတိန္တဗုဒ္ဓဘာဝနာဧတေနဗုဒ္ဓဂုဏေနတေတံဓမ္မေသသံဃေသအာဒရေနနမမဟံနမေကာရာနုဘာဝေနသိတဝါသဗ္ဗေဥပဒဝေအနေကအန္တရာယပိဝိနာတံတုအတေတတောနောက်ပိဆုံးအောင်တန်ဗုဒ္ဓေတဲ့ဘာလို့အောင်မြင်တဲ့စီးပွားရေးကြီးပွားရေးပညာရေးနိုင်ငံရေးဘာပဲလို့အောင်မြင်တဲ့အောင်တန်ဗုဒ္ဓေတံဗုဒ္ဓေအထာဝိတတိမမကိစ္စတိဥရတောပင်စဗုဒ္ဓမဟာတေဇောမမတိသေနိသေတတိဒိဗ္ဗတိတံမာရခန္တုမေဇယမင်္ဂလံဧကံ
သဗ္ဗေပိမေနမတ္တာမိကုနေအပတ္တိပုဂ္ဂလေအရိယာနိစ္စသဗ္ဗတံသာဝကနိစ္စသဗ္ဗတောအဲ့ဒါနတ်တွေဖွဲ့ထားတဲ့တန်ဖိုးတွေ၄မျိုးပါတို့ယောဂီပုဂ္ဂိုလ်များရနေကြဖြစ်တဲ့တန်ဖိုးတွေရှေ့ကတိုင်ပေးနေအချိန်တွေကြာလို့ကိုဟာကိုပဲအလွတ်ဆိုကြရအောင်မှန်ရလားပိဋကကဲရိုးရိုးတန်ဖိုးတွေဆိုကြအောင်ဆိုလိုက်တန်ဖိုးတွေတာဝိသေသဒွါတာတေသသဟတကေပိသတတ္တသာသာနိနမာမိဣရာသမဟံအပကဝါလူကာကေကအနန္တာနေဗုဒ္ဓသီလာတေသံဓမ္မေသသံဃေသအာတရေနနာမမဟံနာမေကာရာနုဘာဝေနာဟိတဝါသာဘေဥပါဒဝေနေကအန္တရာယာပိဝေနာသံတုအာဒေတတောအာဒေတတောလို့ဆိုရတယ်တချို့အာဒေတတော